ၶၢတ်ႇၼေႃႈ လိူတ်ႈၵႂႃႇလေႃႇလဵင်ႉဝႃႈ ဢၼ်ၼႆႉၵေႃႈ ပဵၼ်ဢၼ်လီၽၢင်ႉသတိၼႆၶႃႈဝႃႈၼႃႇ။ ႁူၵ်းမႃး လွတ်ႇလိူတ်ႈဝႃႈၼႃႇ တႃႇတေၵႂႃႇလဵင်ႉဢွၵ်းဢေႃၸိူဝ်းၼႆႉၵေႃႈၼႃႇ မၼ်းၵႂႃႇလႆႈပႆဢမ်ႇလီၼႃႇ ၽႃႇတိၼ်ၽႃႇမိုဝ်း ဢမ်ႇၵႂႃႇလႆႈ တႃႇတေၽၢၼ်ႇၶိုၼ်ႈမိူဝ်းႁွတ်ႈဢွၵ်းဢေႃ ၶႅၼ်းယၢပ်ႇဝႃႈ။ ၸဵတ်းမႃးဝႃႈ ၶႅၼ်ၶႃၼႃႇ ပိူၼ်ႈႁွင်ႉဝႃႈ ဢမ်ႇမီးမႃႇမီးႁႅင်းဝႃႈၼႃႇ တေႁင်ၵေႃႈ ယုၵ်ႉၶွင်ၵေႃႈဢမ်ႇလႆႈဝႃႈ ဢၼ်ၼႆႉပဵၼ်ၼမ်ၼႃႇၼႃႇယဝ်ႉဝႃႈ။ ပေႃးပဵၼ်ႁဵတ်းၼႆ တေလႆႈႁိုဝ်ၶႃႈ ၼႅတ်ႈၵႂႃႇႁႃသႃႇဝုၼ်ႇ ၼႅတ်ႈၵႂႃႇၸႅတ်ႈ ယဝ်ႉၵေႃႈၼႃႇ လိူဝ်သေၼၼ်ႉ တၢင်းႁဵတ်းၼၼ်ႉၼႃႇ လိူဝ်သေၵႂႃႇၸႅတ်ႈယဝ်ႉၵေႃႈ ဝႄႈၵိူဝ်ဝၢၼ်ဝႃႈ ဝႄႈၽွင်ၶၢဝ် ၽွင်ပႅင်ႈၼႃႇ ၶဝ်ႈၶၢဝ်ဝႃႈ ယဝ်ႉၵေႃႈ ႁၼ်ဝၢႆႇၼႃႈမႃး ၵိၼ်ၶဝ်ႈၵွင်ႈ ၶဝ်ႈတမ်မိုဝ်းဝႃႈ ၵိၼ်ထူဝ်ႇလိူင် ၵိၼ်ငႃးႁႅင်ႈဝႃႈ ယဝ်ႉၵေႃႈ ၵိၼ်မၢၵ်ႇမႆႉဝႃႈ ဢၼ်ရူတ်ႉၸၢတ်ႈဢမ်ႇဝၢၼ်ဢမ်ႇၸဵမ်းၼႆဝႃႈၼႃႇ။ ဢၼ်ၼႆႉၵေႃႈ ဢၼ်ၼႆႉ ဢၢႆႈႁၢင်ႈတိူဝ်ႉသႂ်ႇမိုဝ်းၵေႃႈ ဢမ်ႇႁူႉၶိင်းၼႆ ၽိူဝ်ႇႁၼ်သီလႅင်လႅင်ဢွၵ်ႇမႃး ၸင်ႇမႃးႁူႉဝႃႈ ဢူဝ်း သဵၼ်ႈဢဵၼ်သဵၼ်ႈပရသၢတ်ႇၶႃႈၼႆႉ ၵွႆယဝ်ႉဢိူဝ်ႈ။ ပေႃးဝႃႈပဵၼ်ထၢၼ်ႇၼၼ်ႉၼႆၵေႃႈ ပွင်ႇဝႃႈ သဵၼ်ႈဢဵၼ်သဵၼ်ႈပရသၢတ်ႇ မၼ်းလူႉမၼ်းၵွႆဝႃႈ။ ႁႃႈမႃးဝႃႈၼႃႇ ႁူဝ်ၸႂ်